သႂ်ႇဝီႇတီႇဢူဝ်ႇၼႃႇ ၵႂႃႇႁဵတ်းဝီႇတီႇဢူဝ်ႇၼႃႇ။ ပႂ်ႉတၢင်းၼႃႈၶႃႈ မႃးပႂ်ႉလႃႈ။ ၵူၼ်းတၢမ်မူတ်းယဝ်ႉ။ မႃးပႂ်ႉတီႈၼႆႈၵမ်းပႃႈ။ ၼင်ႈၼႃႈလူတ်ႉႁဝ်းၼႆႉ 10 ၵူၼ်းၼႃႇ။ မႃးလႄႈၶႃႈ။ ပႆၶၢမ်ႈမႃးၼေႃႈ။ ၶပ်းလူတ်ႉမီးၼႆဝႃႈၼႆ ႁႂ်ႈဢုမ်ႇလူတ်ႉမီးၼႆ။ ၵႃႈလႄႈ။ မႅၵ်ႉၶရူဝ်ႇၼႃႇ ၼၼ်ႉၼႃႇ။ ဢေႃႈ ၵူၼ်းလဵၵ်ႉၵႃႈငႄႈၼႆႉၵေႃႈ ယင်းဝႃႈၼႆႉၼေႃႈ ယင်းလႆႈတူၵ်းၵႃႈငႄႈၵေႃႈ တူၵ်းပဵၼ် တူၵ်းပဵၼ်လႄႈ။ ဝၼ်းၼႆႉ ဝၼ်းထီႉယင်း ၶိုၼ်ႈမႃးၼႆႉၵေႃႈ ဝၼ်းထီႉ 20 လိူၼ်ၼိုင်ႈ 4 ဝၼ်းၼႆႉၵေႃႈ ၼမ်ႉမီးၼႂ်းၵႃးၼႃႇ ၼမ်ႉၼႃႇ ၽႂ်ၶႂ်ႈယၢၵ်ႇၼမ်ႉ မီးၼႂ်းၵႃးၼႃႇ။ တီႈသဵင် ဢဝ်ငၢမ်းငၢမ်းၼေႃႈ ပေႃးလဵဝ် ၸိူဝ်းၵေႃႈ တေႃႇၶႅၼ်းၼႃႇ တေႃႇၶႅၼ်းၼႃႇ ၸိူဝ်းၵေႃႈ ဢဝ်ငၢမ်းငၢမ်းၼေႃႈ သဵင် ငၢမ်းဢႃႈ။ ပၢၼ်ၼၼ်ႉၼႆႉ ၵေႃႈထုၵ်ႇပႆပၢၼ်မႃး ၵိၼ်မႃးၸဝ်ႈ ႁႂ်ႈမႃးထၢႆႇၼႆႉ။ ထၢႆႇလဵၵ်ႉလဵၵ်ႉ ၸဝ်ႈႁႂ်ႈထၢႆႇမိူဝ်ႈၵိၼ်ၼၼ်ႉလႄႈ။ ႁႂ်ႈထုၵ်ႇၵၼ် မီးဢၼ်မႂ်ႇမႂ်ႇ ၼႆႉ မႃးၸူး ၸႃႉၵေႃႈ ၼၼ်ႉ ယႃႇၵိၼ်ယဝ်ႉ ယဝ်ႉ ယူႇႁိူၼ်းၵူၺ်းၵေႃႈမႃး။ ဢၼ်ၼႆႉ တၢႆၵေႃႈ ပေႃးဢၼ်ၼႆႉ ဢူဝ်ႈ ပေႃးဝႃႈၼၼ်ၵေႃႈ ဢူၺ်း ၸႂ်ႈ။ လႄႈ သႅင်ၵေႃႈ ယဝ်ႉၵေႃႈ ပႆပႅင်ႇႁႂ်ႈပႃႁွႆၶႅမ်ႉၼႃႇ။ ဢေႃႈ လႆႈဢႃႈ လႆႈဢႃႈ။ ဝႆႉဢမတယ ၸႂ်ႈဢႃႈ ၶဝ်ၵႂႃႇ ပဵၼ်ၵွၼ်းငိုၼ်းမိူင်း ၶၢင်ၵူၺ်းၼႆ။ ၸႂ်ႈဢႃႈ လႆႈဢႃႈ။ ၵူၼ်းၶႅပ်း ၵူၼ်းၶႅပ်းယႃႇ။ မႂ်းယွင်ႈ ၵူၼ်းၶႅပ်း။ ပေႃးၵေႃႈ ၸႂ်ထိုင်မႃးၵေႃႈ ပေႃးထဝ်ႈမႃးၵေႃႈၼေႃႈ။ ၶွင်မိူင်းၶႄႇၼႆႉ မိူင်းၶႄႇ ပိူၼ်ႈတွႆႇႁႃၵၼ်လႆႈၼႃႇ။ ဢေႃႈ ဢၼ်ၼၼ်ႉၵေႃႈ သူႇၵၼ်ၼႃႇ။ ၸၢင်ႈၼၼ်ႉ မၼ်းၵေႃႈမီး သတိယႃႇ ၸိုဝ်ႈၼႆႉ ဢၼ်ၼၼ်ႉၼႃႇ တၢႆၵေႃႈတၢႆၼမ်ၼႆႉ ပဵၼ်ၵူၼ်းတီႈၵွင်ဝႃႈ ပဵၼ်ၵူၼ်းတီႈၵွင် ၵွင် ပေႃးႁဝ်းမႃးၵၼ်တူၵ်းဢဝ်လဵၼ်ႈ ၶဝ်လဵၼ်ႈၽႃႉႁဝ်း 30,000 ၼႆႉ 2 ဝၢတ်ႇၼႆႉၼေႃႈ။ လဵဝ် တႄႉၼႃႇ လၢႆၵၼ်ၼႆႉ။ ဢူဝ်း ၼမ်ႉၽူၼ်မီးၼၼ်ႉၼေႃႈ။ ငႃးဢဝ်လႆႈ။ ၵၢၼ်ၽူႈၵၢၼ်ပၢင်ၵေႃႈၼႆႉၵႃႈ။ ၸႂ်ႈတီႈလႂ်ၼႆႉ။ မႃးပႂ်ႉၵူၼ်းၼႆႉၼေႃႈ။ ၵၢပ်ႇမုၼ်ၽြႃးၼႆႉ။ မိူဝ်ႈလႂ် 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 ပႆႇမႃးၸဵမ်ၶႃႈ ပႆႇမႃးၸဵမ်။ ၶႂ်ႈဢိတ်း ၶႂ်ႈဢိတ်း။ လူတ်ႉလမ်မႃးသွင်ႇဢဝ်ဢႃႈ။ လူတ်ႉလမ်ဝူၼ်ႉၼိုင်ႈ ၼႆႉ ထၢင်ႇသဵင်ႈ။ ႁႃႉ။ ဢူဝ်ႈ ၸဝ်ႈ တူဝ်မၢၵ်ႇလေႃႉလူတ်ႉၼႆႉ ႁႂ်ႈမႅၼ်ႈ။ ဢႃႇၸၢၼ်ႇ ဢႃႇၸၢၼ်ႇ သႂ်ႇၼမ်ႉမၼ်းၵႃး။ ၼႆႉ ၼၵ်းၵႃးၼႆႉ။ ၽႅဝ်ဝၢၼ်ႈႁၢင် ၽႅဝ်ဝၢၼ်ႈႁူဝ်ၼႆႉ မၼ်းၸုၵ်းတီႈဝၢၼ်ႈႁၢင်ၼေႃႈ။ ဢေႃႈ ပုၼ်ႉပႆႇၽႅဝ်ၼႆႉ။ ႁႂ်ႈမိူဝ်းသၢမ်ႁွင်ႇၼေႃႈ။ တီႈၼၼ်ႉၼၼ်ႉၼႃႇ။ မၼ်းပိူၼ်ႈဢၢပ်ႇၶမ်းဝႃႈ ပိူၼ်ႈလပ်းၼႆႉၵေႃႈဝႃႈ။ ဢဝ် မၼ်းၼွၼ်းမႃးလူး ၸႂ်ၸၼ်ႉၼႆႉၼႃႇ ၸဵပ်း ၸဵပ်းမူတ်းလူး လူတ်ႉလမ်ၼႃႇ။ တႄႉ ဢၼ်သူ ဢၼ်သင်ႇၵေႇၽႃႉဢွၼ်ႇၶဝ် မူတ်းၵႂႃႇဢွၼ်ႇၼႆႉၼႆ။ တႄႉ တႄႉ ဢူၼ်ပၼ်ၼႆႉၼေႃႈ။ ၵႃႈ ဢၼ်ၼၼ်ႉ မၼ်းမူၼ်ႈၼႆႉ တူၺ်း မၼ်းမႃးၼႃႇ ၸဝ်ႈသြႃႇ။ ပေႃးဝႃႈဢၼ်ၼႆႉ မၼ်းယူႇၵပ်းၸဝ်ႈသြႃႇ ပေႃးဝႃႈသမ်ႉမၼ်းမႃးၵေႃႈ ၼၼ်ႉၼႃႇ မၼ်းၶႂ်ႈၸွမ်းၵဝ်ၼႆႉ။ ပေႃးဝႃႈယဝ်ႉ ပေႃးဝႃႈယဝ်ႉ။ သြႃႇသီႇရိထု မႃးတီႈၶႄႇ သႂ်ႇလိၵ်ႈလိုၵ်ႉၵေႃႈ ဢူၺ်း ပႆ မၢင်လိၵ်ႈသႂ်ႇလူင် မၢင်လိၵ်ႈ ၵၢင်ဢဝ် ၵၢင်ၵူင်ဢဝ်။ ဢၼ်ၼႆႉ ပိူၼ်ႈၸၢႆႇငိုၼ်းမၢၼ်ႈဝႆႉၵွၼ်ႇၼေႃႈ။ ငိုၼ်းမၢၼ်ႈ။ ဢေႃႈ။ ၵႅတ်ႇ။ ငိုၼ်းထႆးၵေႃႈဢဝ်။ ဢေႃႈ ငိုၼ်းယၢၼ်ႇဢဝ်ၼေႃႈ။ ဢၢႆႈမီးဢဝ်။ ဢေႃႈ သီလၢႆတီႈ ႁဵတ်းမိူၼ်ပွႆးမႃးႁဝ်းၼၼ်ႉၼေႃႈ။ ၼေႃႈ တႃႇသႅင်ႁဝ်း ၼေႃႈ။ ဢေႃႈ တႃႇသႅင်ႁဝ်း ပေႃးမီးၼိုင်ႈသုတ်း။ ၼေႃႈ ႁွင်ႉၽဵင်းႁဝ်း။ ဢူဝ်ႈ တေဝႃႈၵႃႈၼႆႉၼႆႉ သွင်ၶိုၼ်းတႄႉ ယူႇၵႃႈ ပေႃးလႆႈလႄႈ။ ဢဝ်ဝႆႉၼၼ်ႉ ဢွၵ်ႇမႃးၸိူင်ႉၼၼ်လႄႈ။ ၼႂ်းမိူင်းၶႃႈ ၸၢၵ်ႈၵဝ်ႇၼႆႉ ပႆယႃႈၵၼ်ထႅင်ႈၼႆႉ ပႆႁၼ်ၵၼ်ထႅင်ႈၼႆႉ မႃးထႅင်ႈဢႃႈ ယူႇႁၼ်ၼႆႉ ၸႂ်ႈဢၢႆႈသၢမ်သွၵ်ႇ ၸႂ်ႈ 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 ၽူႈ ၵူၼ်းၼၼ်ႉၼႆႉ ၸႂ်ႈ ပဵၼ်မူႇႁႂ်ႈလႄႈ ယဝ်ႉၵေႃႈ ပေႃးဝႃႈမေႃ 7 80 ၼႆႉ ၼွၼ်းတီႈ မၼ်းလိုမ်းလင် လႆႈ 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 ယဝ်ႉၵေႃႈ မၼ်းဝႆႉမႅင်ႇ ၸဝ်ႈသြႃႇမၼ်းဝႆႉမႅင်ႇ ၼၼ်ႉတႄႉ။ ဢႃႈၼေႃႈ ဝီႇတီႇဢူဝ်ႇၶဝ်ႈ ၶဝ်ႈလီလီ ၸႂ်သႅင်ဢိူဝ်ႈ။ ၵေႃႈမႃးႁွင်ႉလူးၼႃႇ။ ၸႂ်လီၼႃႇ။ ၼႆႉ မၼ်းၼႆႉ ၽႃႈၼႆႉ မၼ်းထၢႆႇၼႆႉ ဢၢႆႈလူး ၼေႃႈ။ ၼမ်ႉၵေႃႈ ၼမ်ႉလုၵ်ႈတႆးမႃးလူး ၼမ်ႉလုၵ်ႈ။